መርሐባ ብኩም ሐይሳም ወሐይሳት መጣበለትና፣ ሰላመቼ ዲብ አቀድም እግል እለ ሰዓት እለ ዱሉይ ለህለ አክባር ናይ እለ ሰዓት እለ እግል ለቀድም እግልኩም ቱ። ከሰልፍ ለዐባይ ርእስ ለአክባር። እስብዳልየት ደቀምሐረ ከደማት ታምም ተሀይብ ህሌት። ሰፊር ኤርትርያ ዲብ ጅምሁርየት ኢጣልያ እግል ስካን ቦሎኛ ሰሚናር ወዳ። መሕበር ምስኩናም ሐርብ ምሕርበት ኤርትርያ አንፋሩ አትሐደራ። ፍንጌ ሕኩመት ጅምሁርየት ምግባይ አፍሪቅያ ወመትቃወመት አንፋር ውፋቅ ፈረማ። አሜሪካ ወቻይና እት ውፋቅ እግል ልብጽሓ ክምሰል ቀድረ ተሐበራ። ኔቶ እግል ደውለት ማቅዶንያ ነፈሩ ሐዳስ እግል ትግባእ ቀረራ። እስብዳልየት ደቀምሐረ ለለተሐዝየ አላት ወመቅደረት አዳም እንደ ገብአ እግለ ከደማት ታምም ረክቦ ክምሰል ህለው ስካን ሸርሐው። ህቶም እግል ኤሪና እተ ለሀበወ ሐብረ፣ እተ እስብዳልየት ቀደም እላ ለይዐለ ከደማት ሕክምና አንያብ፣ ዐመልየት ዐመሲ፣ መርዒት ዓሉቅ ልትሀየብ ክምሰል ህለ እንደ ሐበረው፣ እሊ ለዲብ አስመረ ትገይሶ በደል ዐለ ወቅት ወማል ክምሰል አንቀሰ ሐበረው። ለረአዮም ለሀበው እብ ተውሳክ፣ ምስል ብዝሐ መትነፈዐት ወጭብ መብና መሕገዝ ናይ ገሌ ደዋ ክምሰል ልትረአ እንደ ሐበረው፣ ዲበ መጽእ ወክድ ብንየት ተሕትየት ወናይለ እስብዳልየት መትሐሳር ክምሰል ለአትሐዝዩ አትፋቀደው። ሜዲካል ዳይሬክተር ዶክተር ቤርናንዶስ ባህታ እተ ሀበየ ሐብረ፣ ለእስብዳልየት ከደማት ዐመልያት፣ ሕክምና አንያብ፣ አሸዓት፣ መራዐየት ዓሉቅ፣ እተ ክምሰልሁመ መታብዐት ዐመሲ፣ መቅደረት አዳም ወአላት ካፊ ሰበት በ ለልትሐመድ ወራታት ልትሰርገል ክምሰል ሀለ አብርሃ። ለእስብዳልየት እግል ስካን ሙዴርየት ደቀምሐረ ሌጠ እንዴ ኢገብእ፣ ምን ሙዴርያት ሰገነይቲ፣ ማይ ዓይኒ ወጸሮና እግል ለመጽኦ ከደማት ክምሰል ተሀይብ እንዴ ሐበረ፣ እበ ለገብአት ፋዝዖት ሕማማት ዐደዮ፣ እብ ዓመት ጥጋዕ ሄነ እብ ፍንቲት ምስል ለሐልፈት ሰነት ዲብ ልትረኤ ክምሰል ነቅሰ፣ ፍዲት ህዬ 99 ምን ምእት ክምሰል በጽሐ ሸርሐ። በዐል መቅደረት ውላደት ዶክተር ሀይለ ሚካኤል ገብረማርያም እብ ጀህቱ፣ እተ እስብዳልየት ዐመሲ ለጸንሐ እቱ መርከዝ ሰበት ዳላ፣ እተ ለሐልፈት ሰነት ዝያድ 1300 ዐመሲ ዲብ እስብዳልየት ክምሰል ለትፈረጀ እንዴ ሐበረ፣ እተ መአሰሳት ዓፍየት ለልትፈረጀ ዐመሲ ዕልበን እብ 75 ምን ምእት ክምሰል ዐበ አፍሀመ። እት ሙዴርየት ደቀምሐረ ሐቴ እስብዳልየት ወአርበዕ ዕያዳት ህለያ። ሰፊር ኤርትርያ ዲብ ጅምሁርየት ኢጣልያ እግል ስካን ቦሎኛ ለወደዩ ሰሚናር እት መዲነት በርሊን ጀርመን ለትቀደመ፣ እት መዲነት ባጽዕ ክድመት ለሸርሕ ዕፈ ስወር እተ ክምሰልሁመ መሕበር ወጠን አዋልድ አንሳት ኤርትርያ ፈርዕ ጀርመን እግል መሕበር ምስኩናም ሐርብ ኤርትርያ ጃልየት ካይዘርስላውተን ወድዋረ ሄኒ እግል ረዓዮት ዓይላት ሹሀዳእ ለወደዉ ተበሩዓት ማል እትሊ ሳምን እሊ ምን ለሰርገለ ወራታት ዲፕሎማስየት ገቢል ቱ። ሰፊር ኤርትርያ ዲብ ጅምሁርየት ኢጣልያ ሰይድ ፍስሐጽዮን ጴጥሮስ ዲበ ሓድር ተየልል ወተጠውራት መንጠቀትነ እብ ዓመት ዲበ ሐልፈት ሰነት እት ቀር አፍሪቅያ ለመጽአ አዋይን ሰላም ወህቱ ለከልቀዩ አብካት ሄኒ እብ ፍንቲት ለረከዘ ሰሚናር ዲብ ዮም 3 ፌብራይር እግል ኤርትርይን ስካን ቦሎኛ ወዳ። ሰፊር ፍስሐጽዮን ቀደም እላ ዲበ መዳይን ሮማ ወሚላኖ ሕድ ለሸበ ሰሚናራት ዋዲ ክምሰል ዐለ ለልትዘከር ቱ። እለ ክእነ ዲብ እንቱ ዲብ መዲነት በርሊን ጀርመን ባጽዕ ለኢትታየነ ሜራስ ኤርትርያ እበ ልብል አርእስ ለመዲነት ወግድ ምናሀ ለሸርሕ ዕፈ ስወር ዲብ ዮም 28 የናይር ርእስ ምትከሰተ። እተ ለትፈናተው ሰብ መቅደረት ዕልም አሳር ወሕሱራም አንፋር ሰፋረት ኤርትርያ ዲብ በርሊን ለሻርከው እቱ መናሰበት፣ ዲብ ጃምዐት ቴክኒክ ወእቅትሳድ በርሊን መስኡለት ወዐሚደት ፈን ወዓዳት ፕሮፌሰር ካትሪን ሂን እተ ለአስመዐተ ከሊመት፣ ለዕፌ እግል ልትነዘም ለገብአ ጅህድ እበ ለከስስ ተውዴሕ ሐቆ ለሀበት፣ እት ነዘመቱ ሰዳይት ፈንየት ለወደው ሐመደት። ለፍክረት ለአምጽአ ፕሮፌሰር ስቴፋን ቬን እብ ጀህቱ፣ መዲነት ባጽዕ አህምየት ታሪክ ክምሰል በ እንዴ ሐበረ፣ ዲብ ስጅል ውርስ ዓዳት ዩኔስኮ እግል ትእተ ጅህድ እግል ልግበእ ክምሰል ቡ እንዴ ሐበረ፣ እብ ምህነቱ መባደረት እግል ልንሰእ ምስል ለክሰም ጀሃት እግል ልትዓወን ዱሉይ ክምሰልቱ አከደ። ለዕፌ ምን ሰነት 1975 አስክ 77 እብ ፕሮፌሰር ስቴፋን ቪንግ ወዶክተር ፓቬል ዎልፍ ለትሰወረ እተ ክምሰልሁመ፣ ምን ሰነት 1975 አስክ ሰነት 2007 ለወደው ናይ ተውሲቅ ወራታት ለከምክም ዲብ ገብእ፣ አስክ 30 ማርስ ዲብ ሐረት ጃምዐት ቴክኒክ ወእቅትሳድ በርሊን ክሱት እግል ልጽናሕ ቱ። እብ ጀህት ብዕደት መሕበር ወጠን አዋልድ አንሳት ኤርትርያ ፈርዕ ጀርመን፣ አንፋር 15 ቀስም ወብዕድ መትነዛም ኤርትርይን ሕሱራም እተ ለሐድረው ዝክረት እድንያይት አምዕል ምስኩናም ለትዘከረው ለትረከበ ዝያድ 17,400 ዩሮ እግል መሕበር ምስኩናም ሐርብ ኤርትርያ ትበረዐው። ሕድ እበ ለሸብህ ጃልየት ያዘርስላውተን ወድዋራ ጀርመን፣ እግል ረዓዮት ዓይላት ሹሀዳ 9200 ዩሮ ክምሰል ትበረዐው ቅንሱል ዓም ኤርትርያ ዲብ ጀርመን ሐበረ። ጃልየት ኤሪትርይን ስካን ካይዘርስላውተርን ወድዋራ ዎሮት ምና ዲብ ረዓዮት ዓይላት ሹሀዳ ከድሞ ለህለው ክምሰልቱ እንደ ትፋሀመ። ቀደም እላ መስኡልየት ረዓዮት 23 ዓይላት ሹሀዳ እንደ ረፍዐ ከድም ክምሰል ጸንሐ ለልትአመር ቱ። መሕበር ምስኩናም ሐርብ ምሔርበት ኤሪትርያ ዲብ እቅሊም ምግብ እግል 20 አንሳት አንፋሩ እብ ሸክል ሰልፈት እብ ንዋይ እግል ለአትሐድር ዲብ ዮም 7 ፌብራይር በርናምጅ ሰርገለ። ለእግል አንሳት እብ ዝበ ንዋይ ለተሀየበ ማል እብ ሕሱራም አንፋር ጃልየት ኤሪትርይን ስካን እስራኤል ምነ ተሀየበ 19650 ዶላር ዲብ ገብእ እግል ክል ምነን ምን 8 አስክ 10 ረአስ ምን ዐጣል እግል ለአትዛብየን ለቀድር 12500 ናቅፈ ተሀየበ። ለመሽሩዕ ክፋል ወአተላላይ ናይለ ሓለት መናበረት ምሔርበት ምስኩናም እብ ዓመት አንሳት ህዬ እብ ፍንቲት እግል ትስነ ገብእ ለጸንሐ ወራታት ክምሰልቱ እንዳ ሸርሐ፣ ረኢስ መሕበር መምህር ገብረብርሃን እያሱ፣ እብ እተየን ለነብረ ዓይላት እግል ልትናየታ ወእተየን እግል ልርከበ ክምሰልቱ ሐበረ። መስኡል መሕበር ምስኩናም ምሔርበት ኤሪትርያ እቅሊም ምግብ አሰይድ ተስፋሚካኤል ሀይለ እብ ጀህቱ፣ እሊ ዮም ዲብ እቅሊም ምግብ እንቡት ለሀላ መሽሩዕ አትሐደሮት እብ ንዋይ ፍገሪቱ እንዳ ትርኤት ታርፍ ለሀላ አቃሊም እቱ እግል ለአተላለ ክምሰልቱ እንዳ ሐበረ፣ መትነፈዐት ጋብአት ለህለየ አንፋር መሕበር እግል ልጅሀዳ ትፋና። መሕበር ምስኩናም ሐርብ ምሔርበት ኤሪትርያ ዲብ አቃሊም ጋሽ በርካ፣ ዐንሰበ፣ ቅብለት በሐር ቀያሕ እብ ካሮ፣ ዲብ አቃሊም ግብለት እብ ንዋይ፣ ዲብ አቃሊም ጋሽ በርካ እብ ሐርስ ናይ አትሐደሮት በርናምጅ ልትሰርግል ክምሰል ጸንሐ፣ እምበል እሊመ ርብሕ ለኢልትደፈዕ ምነ ሰልፈት እንደ አዳላ አንፋሩ መትነፈዐት ክምሰል ወደ ወሳይቁ ለአፍህም። እት እዳረት ደዋይሕ ሕምቦል ቀጨጭ ሙዲርየት ከርከበት ለዳለ መሽሩዕ ማይ ጽሩይ ዲብ ረአስለ እት መናበረቶም ለከልቀየ መርሀዮ አንሳት እት ዐግሎ ተዕሊም ዶር ሰኒ ቀድም ክምሰል ሀለ ስካን ሐበረው። ህቶም እግል ኤሪና እተ ለሀበወ ሐብሬ፣ ማይ እግል ልርከቦ ለሓልፎ ለዐለው ጅርበት ቀላል ክምሰል ይዐለት ወመሽሩዕ ክምሰል ዳለ እግሎም፣ ላኪን መሕገዞም ክምሰል ረሀ እንደ ሸርሐው፣ ራክባመ ለህለው ከደማት ማይ አተላላዩ እግል ለአድምኖ ክምሰል ከድሞ አከደው። ለመሽሩዕ ምን ልዳለ እብ ዓመት ጣቀት ጸሓይ ምን ገብእ እቱ ህዬ እብ ፍንቲት ለትትሐመድ ክድመት ረክቦ ክምሰል ህለው እንደ ሐበረው፣ መስኡል ለእዳረት ደዋይሕ አሰይድ እስማዒል መሐመድ አሕመድ፣ ጾር አንሳት እንደ አቅለላ ናይ ተዕሊም በክተን ክምሰል አዜደ አብርሀ። እት አቅሊም ጋሽ በርካ ሙዴርየት ከርከበት ለህሌት ሙዴርየት ህምቦል ቀጨጭ 3200 ስካን ብታ። ህያው ደብሪ ለርእሱ እብ ተስፋማርያም ወልደማርያም ለትከተበ ክታብ አክራን ትግርኛ ማሌ 6 ፌብራይር ዲብ ፍንዱቅ አምባሴራ ተሐረ። ኬትባይ እሊ ክታብ ተስፋማርያም ወልደማርያም አስክ ልትጠበዕ ለወደዩ ጅህድ እንደ ኢለአተምም፣ እት ሰነት 2015 ሰበት ረሕመ፣ እብ መባደረት ኬትበት ሕሱራም፣ መልህያሙ፣ ዓኢለቱ ወፈተቹ እብ ፍንቲት ህዬኒ መጥበዐት ሕድሪ ክምሰል ጠበዐ እተ መናሰበት ትሸርሐ። እሊ ክታብ እግል ልትጠበዕ ለተሐለፈ ሄራር እበ ከስስ ከሊመት ለአስመዐ፣ ምን መጥበዐት አማነት አሰይድ ኤፍሬም ሀብተጼን እግል አሽዓሩ፣ ስቡል ወወቅት ለሀበዩቱ ሐቆ ለቤለ፣ ህግያ፣ አግቡይ፣ ሸርሕ፣ ቆር ወብዕድ ሽሩጣት አምር ክቱብ እቱ እንደ ተንከበ፣ ለአክራናት ፍንቱይ ክምሰልቱ እንደ ሸርሐ፣ ዝሕረት አምር ክቱብ ኤሪትርያ እብ ዓመት ዝሕረት ዕልብ ሀለት ጽበጥ አሽዓር ህዬኒ እብ ፍንቲት ሀድየት ክምሰልተ ሐበረ። እሊ 492 ሰፍሐት ለቡ አክራናት ለመድ ህግያ ትግርኛ፣ ዶር ወአክራናት ቅራአት ለከምክም 12 ምዕራፍ ለቡ ክታብ 158 ሽዕር ብቱ። ዲብ አክባር ካርጅ እግል ንትዐዴ ቱ። እት መአንበት ናይ እሊ ወርሕ፣ እት ፍንጌ ሕኩመት ጅምሁርየት ምግባይ አፍሪቅያ ወመትቃወመት ጀሃት እበ ለትበጽሐት መፋሀመት፣ ዲብ ዮም 6 ፌብራይር እት መዲነት ባንጊ እትፋቅየት ፈረመት። እሊ ፍንጌ ሕኩመት ወ14 መትቃወመት ለትበጽሐ እትፋቅየት፣ መቅርሕ ሰልጠት ለለአደምን ሰበት ቱ፣ ናይ ዐስከርየት፣ ሲያሰት፣ መሻክል ለዐድ እግል ልትባለሕ ለሔሰት ፍገሪት እግል ትትረከብ ምኑ ክምሰል ትቀድር ልትሐበር ሀላ። እበ እትፋቅየት ክምሰል አግንዐው ለሐበረው ክልኤ ለጀሃት እግል ለሐሹመ ክምሰል ከድሞ አትአመረው። ለዲብ ሰነት 2013 ለቀንጸ ደግሽ ቀባይል እግል ልስከብ ቀደም እላ ለትበጽሐ ስስ እትፋቅየት ፍረ ክምሰል ኢትረከበ ምኑ ተቃሪር ለሐብሮ። እበ አስክ እላ ለአተላለ ለሀለ ደግሽ ዐስሮታት አንፋር ክምሰል ትቀተለው ወመላይን እት ቀበት ዐድ ወካርጅ ክምሰል ትሸዕተረው ልትሀደግ። አሜሪካ ወቻይና ኢመፋሀመት ትጃረት እግል ለሀውና ወድያሁ ለህለያ ህድግ አስክ ለሐደደያሁ ወክድ እት ውፋቅ እግል ልብጽሐ ክምሰል ቀድራ ተሐበረ። አስክ እላ ጋብእ ለህለ ህድግ እቱ፣ ሀይአት ትጃረት ክልኤ ለደውለት ተቅይር ሰኒ ክምሰል ለአምጽአያ መስኡል ካትብ ፈርዕ ትጃረት ስቴፋን ሙንቺን፣ አስክ መአንበት ወርሕ ማርስ እት ናይ ደንጎበ ውፋቅ እግል ልትበጸሕ ክምሰል ቀድር ሰእየቱ ሸርሐ። ሜርሐት አሜሪካ ወቻይና ወሱክ ጀማርክ ተረብ እግል ለአብጥረ፣ እት መአንበት ወርሕ ዲሰምበር ሰነት 2018 ክምሰል አተፈቀያ ተቃሪር ለሐብሮ። ለሜርሐት ድወል አስክ ሄለል ማርስ ሰነት 2019 ለመፋሀመት እግል ለአስክበ እትፋቅየት እግል ልፈርማ ወቅት ክምሰል ሐደደያመ እሙር ሀላ። ረኢስ ትራምፕ ለእትፋቅየት ዲብ ወክድ ሐቆ ኢትፈረመት፣ ዲብ ተረብ ብዳዕ ቻይና ለቀረረቱ ናይ 10 ምእታይት ደራይብ ዲብ 25 ምእታይት እግል ትወቅሉ ክምሰልቱ ዲብ ሐልፈ አምዔላት ክምሰል ሐበረ ለልትፈቀድ ቱ። ቀደም እለ ዲብ ተረብ ብዳዐት አሜሪካ ሕድ ለትመስል ምስዳር ለነሰአት ቻይና እብ ጀሀተ ለልትወሰክ እታ ደራይብ በሊስ ክምሰል ተሀይብ ቱ ሕብርት ህሌት። እብለ የኒ ለኢመፋሀመት ትጃረት እግል ኢትትኬለም ሰብ መቅደረት ለመጃል ፈርሀቶም ሸርሖ። ሕልፍ ቅብለት አትላንቲክ ኔቶ፣ ጅምሁርየት ቅብለት ማቅዶንያ ነፈሩ ሐዳስ እግል ትግባእ ቀረራ። አንፋር ለሕልፍ ዲብ ዮም 6 ፌብራይር እት መዲነት ብራስልስ ለወደያሁ ህድግ ቱ፣ ለደውለት ዕልብ 30 ነፈሩ እግል ትግባእ ለትከበተያ። እላ ናይ ዕድውየት ቀራር እብ ሰበብለ፣ እብ ቀድየት ስም ፍንጌ ዩናን ወማቅዶንያ ክሉቅ ለጸንሐ ኢመፋሀመት መደት 27 ሰነት ክምሰል ጸንሐ ተቃሪር ለአፍህሞ። ሕኩመት መቅዶንያ ወዩናን ለምን ድወል ባልካን ላተ ጅምሁርየት ቅብለት መቅዶንያ እተ ለትበህለ እግል ትትሰሜ ዲብ ሐልፈ ወክድ ቅሩብ ክምሰል አተፈቀየ ልትሀደግ እሊ ክእነ ዲብ እንቱ፣ ሩስያ ናይ ዕድውየት ቀራር ዲብ አምን ተእሲር እኩይ ክምሰል ቡ እንዳ ሐበረት መቃወመተ ትሸርሕ ህሌት። ኔቶ ዲብ መንጠቀት ባልካን ወምፍጋር ጸሓይ ኤውሮጳ ለአማድድ ክምሰል ሀላ ሩስያ ተሐመ። አኽባር ዲብላ ታምም ሀላ።